ମଙ୍ଗଳ ଧ୍ୱନି। ସାଧୁ ଶ୍ରୀ ନାମ ଧ୍ୱନି, ଚଣ୍ଡୀ କାବ୍ୟ ଧ୍ୱନି, ଗୁଣୀ ଗୀତା ଧ୍ୱନି, ଗାନ୍ଧାର ତାଳ ଧ୍ୱନି, ରମ୍ଭା ନୃତ୍ୟ ଧ୍ୱନି, ନର ହରି ଧ୍ୱନି, ନାରିଞ୍ଚ ହୁଳାହୁଳି। ପୂର୍ବମତୁତେ ମଙ୍ଗଳଂ, ପୂର୍ବମତୁତେ ମଙ୍ଗଳ। ଶ୍ରୀକ୍ଷେତ୍ରେ ବିମଳା ଶ୍ରୀଚଣ୍ଡୀ କଟକେ, ଜଙ୍କଡ଼େ ମା ଶାରଳାଞ୍ଚ, ଚର୍ଚ୍ଚିକେ ଶ୍ୱରୀ ତାରିଣୀ, ଚିଲିକାୟମ କାଳୀ ଯାଇ ଭଗବତୀ ମା ମଙ୍ଗଳା ଭଦ୍ରକାଳୀ, ଗନ୍ଧର୍ବେ ସମଲେଶ୍ୱରୀ ବିରଜା, ପୂର୍ବମଦୂତେ ମଙ୍ଗଳଂ, ପୂର୍ବମଦୂତେ ମଙ୍ଗଳ। ସ୍ୱସ୍ତି ଶ୍ରୀ ଗଣନାୟକଂ ଗଜମୁଖ। ମୋରେଶ୍ୱର ସିଦ୍ଧିଦଂ ବଲ୍ଲାଳ ମୁରୁଡ଼ଂ ବିନା ୟକମ ଚିନ୍ତାମଣି ଠେଉରା ଲୀଳାଦ୍ରି ଗିରିଜାତ୍ମଜଂ ସୁବରଦ ବିଘ୍ନେଶ୍ୱର ହୋଦରಂ ଗ୍ରାମେ ରଞ୍ଜନ ସୋତିତୁ ଗଣପତି ପୂଜ୍ୟାତ ସଦା ମଙ୍ଗଳ ଶୁଭ ମଙ୍ଗଳ। ହରି ଓಂ କରମାଣ ଅୟମାରମ୍ଭ ଶୁଭାୟ ଭବତୁ, ଶୁଭଂ ଭବତୁ, ଶୁଭାନି ଭବତୁ। ପ୍ରାରମ୍ଭେ କର୍ମଣେ ନିବିଘ୍ନତାସ୍ତୁ। ଯସ୍ୟ ଶ୍ରୀ ପରମେଶ୍ୱରସ କୃପାୟା ମୁଖୋପି ବାଚଳତଂ ପଙ୍ଗୁ ପର୍ବତ ଲଙ୍ଗନେ କିଳ ମହା ଶ୍ରୀମର୍ତ୍ତି ଦିଜ୍ଞନ ଜନମାନ୍ଦ ପ୍ୟାରବିନ୍ଦ ସୁନ୍ଦର ଦୃଶ୍ୟ ଦ୍ୱନ୍ଦ୍ୱ କିମନତପର ବନ୍ଦେ ଚକ୍ରଧର ପ୍ରସନ୍ନ ବଦନଂ ଭକ୍ତସ୍ୟ ଚିନ୍ତା ମଣି। ଓಂ ତଦବିଷ୍ଣୁ ପରମପଦಂ ସଦା ପଶ୍ୟନ୍ତି ସୂରୟ ଦିବିବ ଚକ୍ଷୁରାଦତମଃ। କୁସନ୍ନୋ ଦେବୀରବିଷ୍ଟୟ ଆପୋ ଭବନ୍ତୁ ବିତये ସଞ୍ଜୋରବି ସର୍ବନ୍ତୁନ ସନ୍ନା ଦେବତୀ ମନ୍ତ୍ରସ୍ୟ ସିନ୍ଧୁ ଦୀପରୁତି ଗାୟତ୍ରୀ ଛନ୍ଦ ବରୁଣ ଦେବତା ଅଧ୍ୟା ଦିବସେ ସତ୍ୟ ନାରାୟଣ ପୂଜାକ୍ରମ ସମये ଜଳାଭିମନ୍ତ୍ରଣ ବିନିଯୋଗ। ଓಂ ମଙ୍ଗ ସକଳାତ୍ମନେ ବନ୍ନି ମଣ୍ଡଳାୟ ନମଃ। ଓಂ ସକଳା ସୂର୍ଯ୍ୟ ମଣ୍ଡଳାୟ ନମଃ। ଓಂ ଚନ୍ଦ୍ରମଣ୍ଡଳାୟ ନମଃ। ଗଙ୍ଗାୟ ନମଃ। ଯମୁନାୟ ନମଃ। ଗୋଦାବର୍ଯ୍ୟାୟ ନମଃ। ଗଙ୍ଗେ ଚ ଯମୁନେ ଚୈବ୍ୟଃ ଗୋଦାବରୀ ସରସ୍ୱତୀ ନର୍ମଦେ ସିନ୍ଧୁ କାବେରୀ ଜଳସ୍ମି ସନ୍ନିଧଂ କୁରୁ। ଓಂ ଜଳବିମ୍ବାୟ ବିଧି।